အားလုံးပဲမင်္ဂလာပါရှင်ကပလာ channel မှာပြန်လည်ကြဆွလိုက်ပါတယ်ဒီတစ်ခါမှာတော့စာရေးဆရာကြီးလဲတွင်သာဆော့ချစ်ရေးသားထားတဲ့ကလေးတို့ဆရာမဆိုတဲ့ဝိချစ်တော်လေးကိုတင်ဆက်ပေးသွားမှာဖြစ်ပါတယ်ရှင်မူလာရကျောင်းဆရာမကြီးဒေါ်အေးချစ်သည်ကျောင်းသို့ယူသွားရမည့်ပစ္စည်းများကိုချင်းထဲသို့ထည့်ရင်းစပွဲပေါ်မှာနာယီကိုလှမ်းကြည့်လိုက်သည်ဟောခုနှစ်နာရီတော့ထိုးပြီတမီးရဲ့အဲ့ရဘေးကမမေ့မျက်မှန်ယူခက်ဆမ်းပါဟိဒေါ်အေးချစ်ရဲ့အတန်ကအလှင်စလို့ဖြစ်၏ခင်မွန်းဖြစ်သူဥပငွေကကော်ဖီတစ်ခွက်ကိုအေးအေးဆဲဆဲတောင်းရင်ဒေါ်အေးချစ်ကိုလှမ်းကြည့်လိုက်သည်ဒေါ်အေးချစ်ကခောက်ထီးကိုယူ၍ချင်းထဲသို့ထည့်လိုက်သည်ဟဲ့ငါရင်တွင်တပူလည်းမရောက်သေးပါလားလာမယ်လာမယ်အမရေဒီမှာထည့်နေပြီနောက်ဖေးမီးဖို့ထဲမှာမထွေးကလှမ်းအော်သည်အော်ညီတို့ဟာကလည်းစောစောစီစီကထည့်မထားကြပဲကိုခုနနာရီခွဲလို့မှကြောင်းမရောက်ရင်ဟိုမှာမင်းမဲ့တိုင်းပြီဖြစ်ပြီးပြဿနာတွေကရှုပ်ကုန်ဦးမယ်။မင်းကြည့်ရတာပင်ပန်းလိုက်တာမှချစ်ရ။တနေ့တနေ့ပြေးဟာလွှားဟာမတထောင်သားသမီးတွေနဲ့အော်ဟာဟိဟာဆက်ရှုပ်စရာ။လုံးတက်လည်းအနှစ်30ပြည့်နေပြီပဲဟာ။ပင်စင်ယူပါပြောတာလည်းမရဘူး။ဥပငွေတီထိုင်နေရမှဒေါ်အေးချစ်အတွက်မတတ်မတားဖြစ်မိသည်။ဒေါ်အေးချစ်တီပြာယာပြာယာရောက်လာတော့မထွေးထာမှတပူကိုယူရွေးချင်းတဲ့သူကိုယ်တိုင်ထဲသည်ကဲကဲကော်ဖီလာတောက်တဲ့အောင်အေးကုန်တော့မင်းဒေါ်ရစ်ချစ်ကနေရန်ပေါ်မှတော့တွဲကိုဖြုတ်ယူ၍ချင်းထဲမှအိတ်ထဲသို့တည်တည်ချာချာထည့်၏လှုပ်ရှားအားလုံးပြည်ပြင်းမို့စပွဲပေါ်မှကော်ဖီပကံလှမ်းယူလိုက်သည်ထိုင်ပင်မထိုင်နိုင်နည်းနည်းပင်အေးနေပြီဖြစ်သောကော်ဖီကိုခက်မြန်မြန်လေးတောက်လိုက်သည်ငါးဆိုင်မှာရောင်းကောင်းနေနေဆိုရင်မင်းတလအတွင်ရတဲ့လကဟာငါသနေစားတော့မမီဘူးဒေါ်အေးချစ်ကကော်ဖီတောက်နေရင်မှဥပငွေကိုလှမ်းကြည့်လိုက်သည်မင်းလိုလေပြာကြီးပြာရမပြေးရဘူးကိုဆိုင်ကိုကြိုက်တဲ့အချိန်သွားရုံပဲလုံးရတာလည်းမပင်ပန်းဘူးဝယ်သူလာရင်ရောင်းလိုက်ရုံပဲဥပငွေပြောသည်ကိုကြားတော့လေဒေါ်အေးချစ်ပြန်၍မပြောအားပြောခဲ့ပေါင်းညင်းခဲ့ပေါင်းလည်းများပြီကိုဝမ်းနာကိုသာတည်သည်ကိုအလုတ်ကိုသူစိတ်ဝင်စားသလိုသူ့အလုတ်ကိုလည်းကိုစိတ်ဝင်စားကျောင်းဆရာမအလုတ်တည်မချမ်းသာမှမကြည်ပွားမှအစကလေးကတည်ပြီးသားသို့တော့ဤအလုတ်ကိုလောက်ရသည်မှပျော်သည်ကြည်နူးသည်မိမိကိုယ်ကိုကျေနပ်သည်ကျောင်းပရက်တွင်ကိုနာကောင်းနာဖြစ်တတ်တော်လဲကျောင်းဖွင့်ရကလေးတွေကြားမှအော်ကာဟစ်ကနေရလျင်ဒေါ်အေးချစ်တို့ကြားမှသည်ဝါသနာစေတနာအနစ်နာတွေပါတော်လဲကြီးကျယ်ရကြမည်ဆို၍ဒေါ်အေးချစ်မပြောလုံးသို့တော့ဒေါ်အေးချစ်ပြောရတာတခုတော့ရှိသည်ဤအလောက်ဤဝင်းကျင်ဤပြောစရာကြည်နူးစရာကလေးများတွင်တာယာတက်နေမိသည်ကတော့အမှန်ပင်ကော်ဖီတောက်၍ပြီးသည်နှင့်ဒေါ်အေးချစ်ချင်းကိုဆွဲလိုက်သည်ကဲသွားမယ်ကိုပန်းငွေခုနှစ်နာရီခွဲအမိចောင်းတို့ရောက်ရန်ခတ်တော်တော်ထွက်သွားသည်သွားသွားမဆစ်တနာကြီးဥပငွေကခန့်ငုံငော့ပြန်ပြောပြီးရင်တွင်ကျန်းတစ်ခွက်ကိုငှဲနေ၏သူ့အလောက်မှာဈေးထဲတွင်အထည်ဆိုင်ကိုပိုင်အလုတ်ကိုကြိုက်သည့်အချိန်မှသွား၍ရသည်မင်္ဂလာပါဆရာမကြီးကျောင်းပေါဝါမှစောင့်နေကြတော့ကျောင်းသူလေးနှစ်ဦးနဲ့ကျောင်းသားလေး၃ယောက်ကလက်ပတ်၍ရိုရိုတည်တည်နှုတ်ဆက်ကြသည်ယနေ့တာဝန်ကျအသင်းမှကလေးများဖြစ်သည်တန်ရှင်းရေးလုပ်ရန်ဆော့ဆော့ရောက်နေကြခြင်းဖြစ်သည်လုံကြည်စိမ်းနှင့်အင်ကြီးဖြူစင်တူဝတ်ထားကြသောကလေးများကိုမြင်ရရုံနှင့်ဆရာမကြီးရင်မှအေးမြလန်းဆန်းရပြီအေးအေးမင်္ဂလာပါသားတို့သမီးတို့ဟဲ့မအောင်ငွေရော့တကားဖွင့်ဆ ्याम မကြီးကတော့တွဲကိုထုတ်ပေးသည်မအောင်ငွေခေါင်းကိုငုံ၍လက်နှစ်ဖက်ဖြင့်ရိုရိုတည်တည်ယူ၏ပြီးတော့ဝင်းတကားတော့ကိုဖွင့်၏ចောင်းတူလေးတူဦးကဆ ्याम မကြီးလက်မှတ်ချင်းကိုရိုရိုတည်တည်လှမ်း၍ယူလိုက်သည်ဤဆက်ဆက်မှုကလေးများဤအလှအပနှင့်ကြည်နူးစရာကောင်းပုံကိုကိုပငွေတယောက်ခန်းစားတတ်မည်မဟုတ်ဟုတွဲ၍ဆ ्याम မကြီးပြုံးမိသည်မောင်အောင်ငွေကဝင်းတကားကိုဖွင့်ပြီးကြောင်းတကားဆက်ဖွင့်သည်ပြီးတော့ပရင်းမောက်တွင်ဖွင့်သူဖွင့်ဆ ्याम မကြီးရုံခန်းကိုရှင်းသူရှင်းကြောင်းထဲမှာအမိုက်လဲသူလဲလှောက်ရှားကြသည်ဆ ्याम မကြီးလဲရုံခန်းဖွင့်ပြီးကလေးကမနာရမနေ့ကအုတ်ထုံမိခဲ့သူဖနက်ကြံခဲ့သူလွယ်အိပ်ပြောင်းနေသူထီးပြောင်းနေသူတို့တယောက်ပြီးတယောက်ရောက်လာကြသည်ငိုသူကငိုလာသည်မိဘအချို့ကလိုက်လာ၍စွာကျဲစွာကျဲပြောနေသည်ယုံခမ်းမှာလက်ခံသိမ်းဆီးထားသမျှကိုသူ့အရှင်နှင့်သူ့ဥစ္စာမှန်ကန်အောင်ထုတ်ပေးရသည်။ရသူများစိတ်အေးသွားကြပြီ။
မရသေးသူများအတွက်မေးရမြန်ရရှာဖွေပေးရသည်အချို့ကဘယ်မှကြံမှန်းပေမသိပစ္စည်းပြမှုများရှင်းသွားပြီတဖြည်းဖြည်းနှင့်ကျောင်းထဲတွင်ကျောင်းသူကျောင်းသားတွေများများလာပြီးဖြစ်ကြောင်းကိုအတန်ဖြစ်ဆရာမကြီးသည်ပြေးကြလွှကြအော့ကြဟစ်ကြစကြနောက်ကြပြောင်ကြရန်ဖြစ်ကြရဲသူရဲ၍ငိုသူငိုကြနောက်ထပ်အမျိုးစုံသောအမှုများဆရာမကြီးထံသို့ရောက်လာကြပြန်သည်အသက်တရာမနေရတော့လဲအမှုတရာတွေ့ရသည်ဆိုသောစကားမှာအချို့သောသူများအတွက်အမှန်ချင်မှန်မည်ဆရာမကြီးဒေါ်အေးချစ်အတွက်တော့တနေ့တည်းမှာပင်အမှုပေါင်းများစွာထို့ကြောင့်တင်ကြားရေးကိစ္စကိုအသာထား၍တရားသူကြည်လို့ရသည်ဤအမှုများသည်ရက်ချင်းပေး၍ရသည်မဟုတ်အခုထိုင်ခုစစ်၍ခုအပြစ်ပေးရသည်ကလေးတယောက်ငို၍ဝင်လာသည်သူ့ပါးစပ်မှလည်းသွေးများပေးနေသည်ဟဲ့ကလေးဘာဖြစ်တာလဲလာစမ်းလာစမ်းပြောစမ်းအေးရွှေကြံရဲ့ချစ်ဦးရဲ့ဟာလီယာရဲ့ဝိုင်းလုပ်ကြတယ်ဟုတ်လားတွားခေါ်စမ်းတွားခေါ်စမ်းဟဲ့ကလေးတွေခေါ်ခဲ့ကြစမ်းဟုတ်တယ်ဆရာမကြီးသူ့ကိုတမင်တသက်အနိုင်ကျင်တာချစ်ဦးနဲ့ဟာလီယာကကင်ပေးပြီးရွှေကြံကလက်သီးနဲ့ထိုးတယ်ဆရာမကြီးကလေးတယောက်ကမစစ်မေးရပဲနဲ့တက်တီခံလာ၏မကြမီပင်လူစိုးကလေးသုံးယောက်ရောက်လာသည်ဆရာမကြီးကစစ်ဆဲသည်မှန်သည်နှစ်ယောက်ကချုပ်ပေး၍တယောက်ကထိုးသည်ဆရာမကြီးတတော်စိတ်ဆိုးသွားသည်အထိုးခံရသောကလေးမှသူတို့ထံငယ်သည်ရွှေကြိုင်မင်းဘာလို့ထိုးရတာလဲပြောစမ်းသူကကျွန်တော်ကိုမကြောက်ဘူးဆိုလို့ဘာကွာဆရာမကြီးအတန်ကဒေါသကြောင့်ကြဲလောင်သွားသည်မင်းကဘာဖြစ်လို့ကြောက်ရမှာလဲဟင်မင်းကဘာကောင်းမှုလို့လဲရွှေကြိုင်မဖြေမင်းကလူမိုက်လားဟင်ဓမြလားလူစိုးလားဆရာမကြီးဒေါသကြီးနေပြီးကိုတည်၍ရွှေကြိုင်ခေါင်းငုံနေသည်ကိုထက်ငယ်တဲ့ကလေးကိုမင်းကအနိုင်ကျင့်လို့တယ်ဆော်တဲ့ကောင်ပါလားမင်းကိုကြောင်းထုတ်ပြရမလားရွှေကြိုင်ကခေါင်းယမ်းပြသည်မင်းနောက်ဒါမျိုးလုပ်အောင်မလားပြောစမ်းမလုပ်တော့ပါဘူးဆရာမကြီးမင်းထက်ကြီးတဲ့ကြောင်းသားမင်းကိုဒီလိုလုပ်ရင်ခံနိုင်မလားဟင်မခံနိုင်ပါဘူးဆရာမကြီးမင်းမအပြစ်ရှိသလားမရှိဘူးလားရှိပါတယ်လာခဲ့လက်ပိုက်ထားစမ်းဆရာမကြီးကဗီဒီယိုပေါ်မှကြိမ်လုံးလှမ်းယူ၍ရွှေကြိုင်ကိုတုံးချက်ရ၏ကြောက်ပါပြီဆရာမကြီးကြောက်ပါပြီခမကြောက်ပါပြီဗျာရွှေကြိုင်တင်မားကိုပွင့်၍မျက်ရည်ကျနေပြီဟင်ကျွန်တော်ကမကြောက်လို့ဆိုတဲ့ကောင်ကောင်းကောင်းသတိထားနောက်တစ်ခါဆိုရင်မင်းကိုအရေးကွာအောင်ရိုက်မယ်နောက်လောက်အောင်မလားရွှေကြိုင်ပြောစမ်းမလုပ်တော့ပါဘူးဆရာမကြီးရွှေကြံကရှုံမဲ့ရှုံမဲ့နဲ့ဖြေသည်သွားမင်းသွားတော့လာခဲ့ဟိုနှကောင်ချစ်ဦးနဲ့ဟာလီယာသည်လက်ပိုက်၍ကြောက်ကြောက်ရွံ့ရွံ့နဲ့ရှေ့သို့တိုးလာကြသည်သုံးယောက်နဲ့တယောက်ကလေးကိုအနိုင်ကျင့်တဲ့အေယာမတူရဲ့ကောင်းကြီးတွေချစ်ဦးရှေ့တိုးစမ်းကြောက်ပါပြီဆရာမကြီးချစ်ဦးမှတုံတုံလှုပ်လှုပ်ဖြစ်နေပါပြီနောက်ကိုအနိုင်ကျင့်ချင်အောင်ဖြန်းကြောက်ပါပြီဆရာမကြီးနောက်ကိုအနိုင်ကျင့်ချင်အောင်မလားဖြန်းမကျင့်တော့ပါဘူးဆရာမကြီးဟေးလာခဲ့နောက်တယောက်ဟာလီယာမှာမရိုက်ခင်ကပင်မျက်ရည်ကျနေပြီအောင်မဲကို့ကြတော့ကြောက်တက်လိုက်တာဟင်းဖြန်းကြောက်ပါပြီဆရာမကြီးနောက်လောက်အောင်မလားဟင်ဖြန်းမလုပ်တော့ပါဘူးခမဟီနောက်တစ်ခါဆိုရင်မင်းတို့တိတ်ဖို့သာပြင်ထားသွားကြရွှေကြိုင်နဲ့ဟာလီယာတို့ဖင်ကိုပွတ်ရွက်ထွက်သွားကြသည်လာကလေးလာအောင်ဆရာမကြီးသည်အထိုးခံရသောကလေးကိုမျက်ရည်တုံပေးသည်ပါးစပ်ကိုရေးဖြစ်စေပေးသည်မတထောင်သားသမီးများတွင်လိမ္မာသူတွေပါသလိုစိုးသူတွေလည်းပါတတ်၏လွန်ခဲ့သော15နှစ်ကအခုလိုပင်ရိုက်ခဲ့ရသောကြော်ဝင်းကိုဆရာမကြီးတရားမိသည်ထိုအချိန်ကမူလာရန်ကြောင်းအုပ်ဖြစ်ခါစားကြောင်းဝင်းကကြောင်းသားဆိုတနေ့တွင်ကလေးတယောက်ကိုလက်တီးဖြစ်ထိုး၍ကျိန်ဖြစ်သုံးချက်ချလိုက်ရ၏လွန်ခဲ့သည့်နှစ်ကကြော်ဝင်းဆရာမကြီးကိုလာကြတော့သည်ဒုရဲအုပ်ဖြစ်နေပြီဟဲ့မင်းအခုစိုးသေးသလားဟုမေးတော့အခုလူစိုးတွေကိုဖမ်းတဲ့အလို့လုံးနေပြီဆရာမကြီးကျော်ဝင်းကဖြစ်၍
Siya dabe neyao ye jaya de di. Siya maji kamya, siya maji kamya. Kale diyao jimba go lenda pepye piyue wen la bian di. Siya maji teylan doa mi yi. Nao ma ke mao ma diyue se e ya di. Ke mao di atai ato alon tu yue muya maya le alon miya jang siya maji di tha di. Baipi da le ke mao, piyo san. Dingwe ye kamya. Jano saye ni da go tamin tata go saong tai cha lai da. Jano ko mo ga luen cha toa ra. Ako me be lo pia toa lo jimba go pi ta ya la le. Jano ako atai shu lo miya wu kamya. Ho la, atai shu lo miya yi ako be lo lo bi atai shi ni do. Jano yin hai ga ao ni le kamya. Ja pia ming go se yong bo yam la. Dingwe go yai ba kamya. Siya ma ji piong chen to le chou ting ta la ya di. เอ๊ะจ้องตะต่อสยามจีขอยายเลยเมตั๊วๆเคมองดียินบักโกเล็บผิดผิดยั่วถั่วตาดิสยามจีอคันอเปลี่ยนตัวหยอดตัวอคาเฮ้ๆติงเวโกจ้องตะเย็นสยามจีก็ย้ายมาเลยกว่าเคมองออเฮ้ยยั่วขုံปอกเปียตัวดิสยามจีเปียวเนดิน้าวแท้อเมียจีบอลงกายามาคลีงเหงอีกางโกมั่นตออมูเมงกะลีเตียวโกยอดจาลีเมียกะน้าวเปียงติอมู ตุงเงรามาแค่นั้นลุหมู่ซาดีโดโกผีชินพี่ดอกกาชินไหนโทยจ้องแต่คาวลองตีไลดิคู่มาตะตารอมีตุเสียเนตุอตันซาตินจารอมีเสียเสียมะมะมาตุไอ้นาตุเกษามะเนหมอจ้องใจมีโยมะอนัยนายยอกลาจาดิสยามาจีดีเตียาตุจีกะละไทมาถาไลดิสีบินตายาอลุขวนวนยาอูมีจ้องเลมะซีไซมะโกไลจียาดิ ยังต้องสามยาจะมาเย็นนี้เย็นละแล้วเราเฉินเวปาตละมาแต่งสายยาวนี่ตละคลีมยาอาจจะเปียเสียมีแม่ทุกเดียวนี่ตละอาสาสามยาโกยิมนาอังพ่อโอเยละมาเต้นนอนดีมยาโกตามียาดีอาณาต่อเลยเชี่ยมยาหน้าท้ายวิบย้อนสุยาดีอาโชคเสียเดียมยากาสยามจีหลงตาเลยแม่ยิบยาจัดดีมันมียาต่อเลยสยามจีตีบาดี สยามจีกวยาเรนตุโรกาดอเอเชมโฮดอบูโมหูขอจัดดีปูเชมปูโมเชมโฮคลีมยาอัดปูยุคลีมยาอัดอโมขยันเชมพิธีเสียใจมียาโกจีบีดอกาซาตินขามียาโกเลจียาดีปัตมาดังกาสูเนดีอัดอันเรนโนแลนจีไลดีสยามากรมมีเบกาอคันด้วยอันนาอุเชพิเนบีสยามจีอัดอันเชโรเวไลดีคลีมยาอาโลมาเตยจัดดี มิงลาวาสยามจีมิงลาวาเดเบโรทันจ่าทันจ่าเมนูสยามมาลาบุลามาลาอูขมยาขึ้นสาไปเลยบาร์เลยเจ้าหน้าที่เอากาลาไปดีคลีนี่มาเกาหลีมันได้ไปสีขันตัวยันขึ้นดาวทาดีเอ๊ะมิงอาสสกามาสยามจีก็ลามาไปเบโกอาสาลูเบียสยามอาโปมิชิสยามจีก็รันเป็นเวียมีเก๋ สยามจีโก้กับยาสูบยาจากเว้คลีมยาหวานตาตัวจ้าดีอาลูมาเตยยุ่ยตัวรู้สยามเต็นท่าตัวกับยามยาโก้ทบบีทบบดันเปียนโซจ้าดีโกฮันอโมยาเรลบยาจ้าดีน้าทางยุ่ยเลกาวดีจียุ่ยเลกาวดีเชื่อเสียเลกาวดีเปียวเสียเลกาวดีสยามจีไทยเนี่ยมาท่าไรดีคลีมยาเนี่ยอัดดูฮันอโมยาเลจีดีโปยุ่ยใส่ปลาลายุ่ยอัตมาช่วยยุ่ยไล่โซดี สยามจีบ้าปลาลายุ่ยคลีมยาปูบีแต่จ้าลาดีอาตานุ่ยปูเจลาดีคลีรุ่ยมีนากาเปียงโลสยามจีเลเปียงโลยาตมยากับยาเรอาลงกงมีคลีมยามอบีสยามจีเลมอบีเก๋เลยละยี่ยาอ๋อสาวทุกจ้าสยามจีกับเต็มมงจีปอมายีปยาดีคลีมยากับเลยละสาวมากูอยู่ในจ้าดีโฮคลีบาลูมีอะไร แค่นั้นจูนี่ลูกฮุกลิกายอแค่นั้นมาชวนอาทิตย์ลูกแค่นั้นอาทิตย์สักสักก็ทำยาดีโฮเดียวกายอแค่นั้นโตนี่ลูกเก๋เมนูแค่นั้นอยู่แค่จ้าสยามจีก็ยงขามาแค่นั้นชวนดาโกตัวอายุขันบีชวนไปดีโฮเมนูกายอจะนอนรู้กูเลยชวนไปบ้าสยามจีไปเลยมาจะทำลงมาแค่นั้นไว้ไหนดี เฮ้ดีแค่ไหนอ่ะชวนในตาเว่ถ้าชวนไปบ้า
Siya ma ji ga piong yue kao nye piya lai di. Nene gali ta chun pi lai di. Jee na toa di. Kera alo chun pi bi. Siya ma ji le le nyang bi kli miya lai yi lai yi cha di. Na chen gong bi ma siya ma yao lai yue. Tu atan ni tu siya ma piya a khe ya di. Yong ka lo piya lai yue lo ngay miya go sa le lo ya di. ในจ้าวเส้นดอกขาเสียเสียมาเนี่ยอารมณ์เสียมาจีอยู่ข้างมาสู้สู้ยงยงทำเป็นซาจัดดีก็ทำเป็นบูตุทำเป็นบูปองเลยดอกเฮียมโยสงสัยดียักว่าเทมาเจ้ากงเจโนเจ้าตุเจ้าก็เจ้ามาคลีมยาเจ้าตุตาทำมีก็ตาทำมีเจ้ายกเส้นเจ้าวิดีโอเจ้ายักว่าเทมาเจ้าสายเวอสงบดี ในงานจ้างเปลี่ยนตัวสตูดาร์ดันเรียเสียมาจีตินชาในเชียงวิอาดีตินชาในเชียงพีดอเลี้ยงงานสาวมีสิเซนิเซเสียมาจีมาท้าตัวเลตมาเสียยาวลาดีเปลี่ยนในตัวเอ็นามยาโกเปลี่ยนเปลี่ยนไปยังเสียมาจีกาไลพีดีเลตมาเซนยตัวดีเนี่ยเป็นในตัวเอ็นามเปลี่ยนยาโกเปลี่ยนยามาจงในดีเก๋มันเป็นงานจะมากรายเปลี่ยนเนี่ยเสียไปไหมแต่ไปข้ามาลาเปลี่ยนบ่เข้าละ เลตมาอาณาตัวอยู่เก่าหนึ่งดีโลอดีโลกขึ้นมาตัวเฉยดีเลตมาเปลี่ยนดอกขาเจ้าเสียงเซมินิตาจันนอดีอากูมาเซนทุเลียอมีเสียมาจีดีเนจ้าเสียหลอดลงใจอีเนจ้าเสียจะทุกข์ก็พาวิสาดีแต่เสียนั่นเสียต้องเสียลิซิงามันเสียมันเจ้าเสียงข้าวหลังทุดีเจ้าหน้ามีดีเจ้าหน้ามีมาอภิเอลวัตตาจัดดี ยี่การามาเยี่ยมยาพูนไลตินเนตูดีเสียเสียมาเมียเลยเจ้าตามยาเนเนล่างาลาเวนกาอภิญยาวตัวจัดดีตัวเราเลยลิงเกษาเมียเกษาตาเกษาตมีเกษาเนเกษาเมียเมียตัวเอโนตาเวียชิจาเปเลมีแต่เจ้าก็เสียมาจีก็อาณาอยู่เลจีเลจีลงนี้ดีตัวจ้าอย่าเลยเสียมาจีก็เลบยาอยู่เนลอดี เสียมาจีนี่จ้าวินจ้าเต็มมาจ้าวดูจ้าวตาโจดกามยาโกไปยิงซาดิงแค่ยาโกไล่จีจ้าดีฮอร์มาทำไมใจตะคุฮอร์โฮมาเลยอีตลงโคมัวมาแค่นั้นเดียวโคอ้อมมาเยบุกเลยเกจ้าวข้าเปลี่ยนจีจ้าซะแต่ยังเป็นอ้อมมาพนัดเดียบราวเป็นอ้อมมาโจคงในโจอาลงยงข้าจะมาเตียดี มันเป็นตัวเช่นตัวอุตสาหะเอาเปลี่ยนไปอย่างนี้เกะตะการีไปเปลี่ยนชัดจ้าเจ้าหน้ากากตอกขัดดีเว้นหน้ากากตอกขัดดีตอนนี้ดาวน์เจ็บบ่มีเสียมาจีเองก็เปลี่ยนอันนี้มิงลาว่าเสียมาจีอดีตดาวน์จะคลีมยากันโน้เสียดีเอเอมิงลาว่าตารุดมีดูเสียมาจีเองตัวเปลี่ยนละเขยบี มิงลาวาเสียมาจีแล้วไปเอามาคลีเดียวกันนกเสียดีเอเอมิงลาวาเดบเอเอมิงลาวาเสียมาจีน้าวแต่เอามามานมาเนียวกาแต่ยังนกเสียนี่จะเป็นดีมิงลาวาคลีรู้เย่มิงลาวามิงลาวาเสียมาจีน้าวแต่เอามาตาเดมาเอแต่เบ่หางเดียวกาคลีโนแต่ยังแล้วนกเสียนี่ดีเอเอ มิงลาบ้าคลีนี่กางยังลาเหตุกางมาเลยเสียมาจีมิงลาว่าเสียมาจีน้าวเตยน้าวเตยเสียมาจีเอ้อเปลี่ยนแล้วจะชาวโลมามิงลาแต่งงานยังเลยเสียมาจีมีนามาเปลี่ยนเลยเฉลี่ยลาบาเลยสิบเอ็ดจะทางกูอยากเสียใจเอเปรล่ะเขาเก็บภาษีจีเนียลีมาเบ้สายเสียจีเลรินาสอดเชยตาทาร์เร Kaliru siya maa sore wichu dole bisong lo tawa bishin na simpida dwa jesu temare.